ະເລີນພອນໄປຍັງພຸດທະສາສະນິກະຊົນທັງຫຼາຍ ມາຮ່ວມບຸນນຳກັນເດີ ຮ່ວມແຈກເສື້ອຜ້າຢູ່ທີ່ຝັ່ງລາວນຳກັນ. ອັນນີ້ກໍເປັນກອງເສື້ອຜ້າທີ່ອອກຕົນຍາດໂຍມເພື່ອໄດ້ມາຮ່ວມອຸໂປໂມທະນາ ມາຮ່ວມກັນຄົນລະເລັກຄົນລະໜ້ອຍແລ້ວ ກະມີຫຼາຍໆຝ່າຍທີ່ບໍ່ໄດ້ເອີ່ຍຊື່ເອີ່ຍນາມມາ. ດັ່ງນັ້ນແລ້ວຈຶ່ງແຈ້ງໄປຍັງອອກຕົນຍາດໂຍມເດີ ຜູ້ໃດຢາກມາຮ່ວມບຸນ ໄປບໍລິຈາກເສື້ອຜ້າຢູ່ທີ່ຝັ່ງລາວ ກໍສາມາດຮຽນເຊີນຈະເລີນພອນໄດ້. ສາມາດສົ່ງມາຕາມທີ່ຢູ່ທີ່ອາດຕະມາເຄີຍໂພສລົງຫັ້ນແຫຼະ ຫຼືບາງທ່ານຈຳບໍ່ໄດ້ກໍເປັນພິມຄຳວ່າ ພະມະຫາສະຫຼາມໄຊ ກັນລະຍານະຄຸດໂຕ ຈັ່ງຊີ້ກໍໄດ້ ຢູ່ທີ່ວັດໂພໄຊສະຫວ່າງຈິດ ບ້ານໂນນເມືອດແອ ຕຳບົນເຊກາ ອຳເພີເຊກາ ຈັງຫວັດບຶງການ ລະຫັດໄປສະນີກໍ 38150 ເບີໂທລະສັບກໍ 0981403113 ສາມາດຕິດຕໍ່ ຫຼື ສົນທະນາໄດ້ ຫຼື ຢາກສອບຖາມວ່າເອົາໄປບໍລິຈາກໄດ້ທີ່ໝ່ອງໃດແດ່ ຢູ່ປະເທດລາວ ຢູ່ຝັ່ງນັ້ນຝັ່ງນີ້ ຄືຄູບາອາຈານທາງຝັ່ງລາວເພິ່ນໄດ້ຕິດຕໍ່ມາ ເພິ່ນຢາກໃຫ້ເອົາເສື້ອຜ້ານີ້ໄປຊ່ອຍ. ແຕ່ລະປີອາດຕະມາພາບກະໄດ້ນຳເອົາໄປຊ່ອຍເພິ່ນຫັ້ນນາ ດັ່ງທີ່ອອກຕົນຍາດໂຍມຜູ້ໃດຕິດຕາມເພຈອາດຕະມາ ຫຼື ຕິດຕາມເຟສບຸກ ຫຼື ຕິດຕາມຕິກຕັອກ ຫຼື ສື່ອອນລາຍຕ່າງໆ ກໍຊິໄດ້ເຫັນ. ເທື່ອນີ້ປີໃໝ່ ປີ 2569 ກໍຢາກເອົາໄປບໍລິຈາກອີກຄືເກົ່າ ເພາະວ່າຄູບາອາຈານເພິ່ນຕິດຕໍ່ມາ ກໍຊິມາຮັບເອົາ ພະນະວ່າ. ດັ່ງນັ້ນແລ້ວກໍບໍ່ມີກຳນົດດອກວ່າຊິເອົາໄປແຈກຕອນໃດ ກໍຄືຕອນນີ້ກໍຍັງຮັບເລື້ອຍໆຢູ່ ແລ້ວກະພຸ້ນລະ ຕອນເມືອພ້ອມພຸ້ນລະ ຍັງຊິເອົາໄປແຈກ ອາດຊິເປັນເດືອນກຸມພາກໍໄດ້ ຫຼື ເດືອນມີນາກໍໄດ້ ຄືຕອນນີ້ຫາເປີດຮັບກ່ອນຫັ້ນນາ. ດັ່ງນັ້ນກະແຈ້ງໄປຍັງອອກຕົນຍາດໂຍມເດີ ຢາກມາຮ່ວມບຸນ ກະສາມາດຮຽນເຊີນຈະເລີນພອນໄດ້ ຮັບເບິດທຸກຢ່າງ ບໍ່ວ່າຊິເປັນເກີບ ຫຼື ລອງທ້າວ ເສື້ອຜ້າ ເສື້ອແຂນຍາວ ຜ້າຫົ່ມ ຫຼື ສິ່ງຂອງຕ່າງໆ ທີ່ອຳນວຍຄວາມສະດວກໃຫ້ແກ່ອອກຕົນຍາດໂຍມຝັ່ງທາງພຸ້ນ ຫຼື ຄົນທຸກຄົນຍາກ. ກໍໝາຍຄວາມວ່າເມື່ອເອົາມາບໍລິຈາກແລ້ວ ກໍຄືຢາກໃຫ້ມັນເປັນຂອງທີ່ໃຊ້ໄດ້ ບໍ່ແມ່ນວ່າດຶງເສື້ອອອກມາແລ້ວຂາດຂະໜາດແລ້ວ ອັນນີ້ບໍ່ເປັນຕາສົ່ງມາປານໃດ. ຄືຄັນໄດ້ສົ່ງມາກໍຢາກໃຫ້ພາກັນຊັກ ຊັກມາກ່ອນ ແລ້ວກໍເອົາມາສົ່ງ ສົ່ງມາ. ເມື່ອເອົາມາແລ້ວ ອາດຕະມາກໍຊິບໍ່ໄດ້ເອົາໄປແຈກເລີຍໄດ໋ ກໍຕ້ອງເອົາມາຄັດມາແຍກ ຈັດເປັນລັງ ເປັນໂນ່ນເປັນນີ້ອີກ ກໍເພື່ອຊິໄດ້ເອົາໄປແຈກອີກ. ດັ່ງນັ້ນແລ້ວກໍຂໍບອກບຸນໄປຍັງອອກຕົນຍາດໂຍມເດີ ຜູ້ໃດຢາກມາຮ່ວມບຸນບໍລິຈາກເສື້ອຜ້າແກ່ຄົນທຸກຄົນຍາກ ກໍສາມາດຮຽນເຊີນຈະເລີນພອນໄດ້ ຕາມທີ່ຢູ່ທີ່ອາດຕະມາພາບໄດ້ເວົ້າໄປ ຫຼື ສາມາດໂທມາຕິດຕໍ່ສອບຖາມກໍໄດ້ ບໍ່ເປັນຫຍັງ. ເອົາ ຝາກອະນຸໂມທະນາ ຫຼື ແຊບອກບຸນຕໍ່ໆກັນໄປແດ່ເດີ ທຸກທ່ານທຸກຄົນ. ອັນນີ້ກະເພິ່ນກະເອົາມາແລ້ວ ມາຮ່ວມສ່ວນໜຶ່ງ ອີກສ່ວນໜຶ່ງກະຢູ່ອີກກຸຕິຫຼັງໜຶ່ງ ກໍບໍ່ໄດ້ຖ່າຍໃຫ້ທ່ານເບິ່ງ ແຕ່ອີກສ່ວນໜຶ່ງເພິ່ນກໍໄດ້ເອົາມາຮ່ວມບຸນແລ້ວ ກໍຄິດວ່າໜ້າຊິຫຼາຍພໍສົມຄວນ. ດັ່ງນັ້ນຈຶ່ງຂໍບອກບຸນທຸກທ່ານທຸກຄົນມາຮ່ວມບຸນນີ້ນຳກັນ. ຝາກທຸກທ່ານທຸກຄົນໄວ້. ຂໍຈະເລີນພອນ.